Radio Veritas Asia လၢၼ်ႇခွေလုၵ်ႈ စမွဲ စတွၼ်း ပပျိုင်ႇသျူႉ အစရာလၢၼ်ႇ 16 ဒေါ်နော်လော။ ပပျိုင်ႇသျူႉ အစၵ်းတိၵ်းၵူႈ ဒေါ်နော် လၢ website ဖဲ Facebook ဖဲ YouTube ဖဲ Instagram မၢဒဲ Twitter ဖဲ ပခိၣ်နၢ်ထၢၼ်ႈန့ၢ်ဝေယုၵ်ႉနော်လော။ ပၢ်လၢ အိုက်ဒိၣ်ခိၣ်နၢ်ထၢၼ်ႈလၢ website ဖဲ လၢဖးအဂၤ account နော် မၢဝေဒၣ် pwokaren.rvasia.org နော်လော။ ပၢ်လၢ အိုက်ဒိၣ်ယုၵ်ႉစဲခိၣ်နၢ်ထၢၼ်ႈမးလၢ Facebook ဖဲ YouTube ဖဲ Instagram မၢဒဲ Twitter ဖဲ လၢဖးသံအဂၤ account နော် မၢဝေဒၣ် RVA ပူကရ့ၣ် နော်လော။ ထၢမူစ့ရၢၼ် နံၤဂၢၢ်ဘိထဲ မိၢ်မွဲမုၢ်ဂၤ ဘိသ့လၢ် စၢ်အီၤဒုလဲၣ် မွဲနံၤယ့ၣ်ၡူး လၢစိၤအကၢ် လၢယဂၢၢ် တပူၤဝါယအိၣ်ဂၢၢ် ထီၣ်ခိၣ်မ့ၢ်ခါထၢ နလၢအီၤဒုဘၣ်လဲၣ် ယွၤသးနၢ်ဆှၢဂၤ လၢစိၤအကၢ် အိၣ်တၢ်သးလၢယဂၢၢ် နအီၤသူယၤ လၢထီၣ်နီၤ အိုက်ကွံဘၣ်ထီၣ်ဘှဲမုၢ်ကွၢ်ထီၣ်အလိၣ်သံဧၢ, အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ သသးထူၣ်အပရၢ လၢစ့ၢ်ကီးနီၣ်လီၤ။ စမၤကၢ အဆၢဒိၣ် 16 အဆၢပူၤ 16 ထီၣ်စိၤလၢ 20။ ပၢ်လၢအနၢ်ထဲစၢၤ ဒဲဒိးဘၣ်တံၢ်စၢ်တၢ်လၢဂၤဂၤနီၤ မိၣ်ထီၣ်ဝ့ၢ်လၢ စထုးထဲတၢ်ထဲလီၤ။ အံၤမ့ၢ်ပၢ်လၢအလၢနၢ်ဘၣ်ဝ့ၢ်လၢဂၤဂၤနီၤ မိၣ်ဘၣ်စစ့တၢ်စၢ်လီၤ။ ပၢ်လၢအနၢ်စၢၤလၢဖးနီၤ စမိၣ်မၤလၢလၢအတၢ်လၢအဝ့ၢ်ဒံးဘိယီၤ မွဲအမိၣ်နၢ်ထၢၣ်ခွဲးစနၢ်လၢယမ့ၢ် မိၣ်ချဲထၢၣ်စၢၤလၢပဂုၤဂၤဒံးအလုၢ်လၢခါ မိၣ်ဖီၣ်ဂုာ်တၢ် မိၣ်အီစမၢသံနီၤ မိၣ်ဘၣ်စၢၤနၢ်မ့ၢ်အံၤ မိၣ်အီက့ၤထၢၣ်အစူၢ်လၢပအဆၣ်လၢဖးအလီၢ်တၢ် အဝ့ၢ်ဒံးမိၣ်ဘျၣ်ထဲဝ့ၢ်လီၤ။ မၤအသးဘိနီၣ်တၢ် ကစၢ်လီလၢ်လၢ်လၢ်စၢၤလၢအဝ့ၢ်ဒံးနီၣ်အလၢ်ခဲတၢ် စအၣ်မၤန့ၢ်ထၢၣ်ဝ့ၢ်လၢ မိၢ်ခိၣ်နီၣ်တၢ် ဆၢနၢဝ့ၢ်လၢယွၤအစူၢ်ထွဲလၢခီလီၤ။ အဝ့ၢ်ဒံးစဲးလီလၢ်လၢ်လၢ်စၢၤလၢအလၢ်ကိးစီၤဒံးတၢ် ကစၢ်မၤဃုာ်စၢၤလၢအဝ့ၢ်ဒံးအသိးနီၣ် မၤဂၢၢ်မၤခၢၣ်စၢၤအလုၢ်အထၢ်လၢစလၢ်လၢ်လၢအမၤအသးနီၣ်လီၤ။ ကစၢ်ယွၤအသသးထူၣ်အပရၢလီၤ။ ထၢမူစ့ရၢၼ် နံၤဂၢၢ်ဘိထဲ မိၢ်မွဲမုၢ်ဂၤ ဘိသ့လၢ် စၢ်အီၤဒုလဲၣ် မွဲနံၤယ့ၣ်ၡူး လၢစိၤအကၢ် လၢယဂၢၢ် တပူၤဝါယအိၣ်ဂၢၢ် ထီၣ်ခိၣ်မ့ၢ်ခါထၢ နလၢအီၤဒုဘၣ်လဲၣ် ယွၤသးနၢ်ဆှၢဂၤ လၢစိၤအကၢ် အိၣ်တၢ်သးလၢယဂၢၢ် နအီၤသူယၤ လၢထီၣ်နီၤ ထီၣ်စၢ်စ့ရၢၼ် မုၢ်အဂီၢ်ထဲ စသးထၢၣ်စီ ဂၢၢ်ခိၣ်ဃဲ ခိၣ်လီၤထီၣ်ဖိ ထံကျိပၢၢ်လဲၣ် ဂၢၢ်ဝါဆှီၣ်ဆိ ဒဲဒံးခွဲ တပူၤဝါယအိၣ်ဂၢၢ် ထီၣ်ခိၣ်မ့ၢ်ခါထၢ နလၢအီၤဒုဘၣ်လဲၣ် ယွၤသးနၢ်ဆှၢဂၤ လၢစိၤအကၢ် အိၣ်တၢ်သးလၢယဂၢၢ် နအီၤ ထၢဖှဲထံသိထီလိာ်သယၢ မုၢ်ကနံၤယီၤလၢ မုၢ်လၢ်သးှံ 2016 အဆၢထံၣ်လၢဒိၣ်လၢအဖၢ ယဲဒိၣ်လီၤသယဲဘၣ်နသံစၢဂၤနီၣ် မွဲဝဲဒၣ်လၢ ယိင်တောင်အလူ့အခွင့် လၢပယီၤခီနီၣ် ပကဘၣ်လီၤဝဲဒၣ်လၢ မိသားစုတန်ဖိုးအဂၤဘၣ်န့ၣ် လၢကစၢ်အိၣ် စခွါခွန်ရဲနီၣ် မွဲအသၢမုၢ်ခမျၢၢ်အီၤဝဲဒၣ် အါအါဒံးဘၣ် အထီနီၣ် အဝဲသ့ၣ်နီၣ် စဒၢသၢကဲထီၣ်ဝဲဒၣ်လၢ ခၢၣ်စၢ်မၢ်ဘၣ်န့ၣ် စခွါခွန်ရဲနီၣ် မွဲအသၢမုၢ်ခမျၢၢ်အီၤဝဲဒၣ်အါအါဒံးအတီၢ် လၢခဲအံၤထၢၣ် စၢ်မၢ်လၢဖးနီၣ် မွဲစးခွဲစခွါခွန်ရဲဘၣ် အဝဲသ့ၣ်စးခွဲပနီၣ်အခါနီၣ် စခွါခွန်ရဲနီၣ် နဲ ပၢခွဲဝဲစၢ်မၢ်နီၣ်ဂီၢ် နဲ ဒုၣ်ဒါလၢ လၢခိၣ်နၢ်ဘၣ်အဝဲအလူလၢဖးနီၣ် မွဲအဝဲကမၤသံခွဲထီလၢအဂီၢ်နီၣ် အဝဲယီၤ နဲ စခွါယီၤနီၣ် အီက့ၤ တဲဝဲဆူၣ်ထါအသးဂံၢ်ဂံၢ်ဘါဘါလၢသု လၢနဂ့ၤနီၣ် စခွါခွန်ရဲယီၤနီၣ် မွဲအီက့ၤထါနဲ စယံသၢယံသးလၢ ပမုၢ်လၢဖးဒဲး ဖုသးစဲဖိလၢဖးအအီၤအကၠီနီၣ်တၢ် ပမုၢ်သံလၢဖးဒဲး ဖုသးစဲဖိလၢဖးနီၣ် မွဲအဝဲမၤသံအ့နဲ လၢနဂ့ၤနီၣ် ပခွါလၢဖးနီၣ်ဘိ မွဲအဝဲကမၤသံခွဲထီလၢအဂီၢ်နီၣ်ဘိ နဲအဝဲယီၤ ခါလၢထါအလူဘၣ် စနီၣ်အကၠီနီၣ် စခွါယီၤ စဲးနဲ ပမုၢ်သံလၢဖးဒဲး ဖုသးစဲဖိလၢဖးနီၣ် စဲးဝဲပယီၤနဲ ကဲ မွဲယိာ် ဘိယီၤ လၢနသံအဂၤ အကၢဒိၣ်ထၢၣ် အရ့ဒိၣ်ထၢၣ်နီၣ် ရ့ထၢၣ်ဂီၤနီၣ်ဘိ အမ့ၢ်ထၢၣ်ဂီၤ စဲးလၢခွဲလၢဝဲပယီၤ စဲးဝဲဒၣ်ပနီၣ်ဘၣ် အနီၣ်အခါနီၣ် ပမုၢ်လၢဖးဒဲး ဖုသးစဲဖိလၢဖးနီၣ် ထဲဂီၤတၢ်ကျါနဲ ထဲကိးထၢၣ် အဝၤသးဘီလၢဖး ကနနမုၢ်နီၣ် ထဲကိးထၢၣ်အဖးလၢဖး နဲ ထဲကိးထၢၣ်အဝဲခွါလၢဖး ထဲကိးထၢၣ်အဖုခွါလၢဖး ကနနနီၣ်ဘိ ထဲကိးထၢၣ်အဖုခွါလၢဖးဘၣ်နဲ အနီၣ်ဂီၤ အဝဲသ့ၣ်ယီၤကဂၤဘၣ်ကဂၤဂၤထဲ နဲ ဖီၣ်ထါလိာ်သးအစုဂီၤတၢ် ဂၤထဲစူလၢစခွါခွန်ရဲအမ့ၢ်ယၤဘၣ်နဲ အနီၣ်အခါ စခွါခွန်ရဲနီၣ် ဒၣ်ဝဲသးပနီၣ်တၢ် အဝဲသး ဆၢဝဲနဲ ဖၣ်ထၢၣ်တုၤလၢ ဖၣ်ထၢၣ်ဂီၤအခါနီၣ် လၢခါယီၤအီကစူၣ်တၢ် နဲ ပမုၢ်သံလၢဖးဒဲး ဖုသးစဲဖိလၢဖးနီၣ် စံးစဲးဆၢစခွါနီၣ်ပယီၤဝဲ စခွါဧၢ, ပၢ်လၢဖးယီၤနီၣ်ဘိ လၢပကိးဂၤဒဲးအဂီၢ်နဲ လၢပဝဲသ့ၣ်လၢဖးယီၤအဂီၢ် မွဲဒၣ်လၢ ပဂီၢ်အရ့ဒိၣ်ထၢၣ်နဲ အကၢဒိၣ်ထၢၣ် ပၢ်လၢဖးလီၤစခွါဧၢနဲ အနီၣ် ပမုၢ်သံလၢဖးဒဲး နဲ ဖုသးစဲဖိလၢဖးနီၣ် စဲးဆၢထဲစခွါနီၣ်ပနီၣ်ဘၣ် စခွါနီၣ် နၢ်ဂၢၢ်ဘၣ်စချဲပယီၤအခါနီၣ် စခွါနီၣ် ယၢၤသးပၢ်လၢဖးနီၣ်ဂီၤတၢ်ကျါနဲ မၤသံဝဲနဂၤလၢအဂီၢ် လၢခါယီၤ နဲ လၢခါထၢၣ် ဖျါလၢခွဲးဒၣ်ဝဲသးထၢၣ်အလၢဝဲနဲ ပယိၤဆိးထဲစၢဂၤအံၤအခါနီၣ်နဲ လၢပကိးဂၤဒဲးအဂီၢ်နဲ ပယိင်တောင်ဖိသ့ၣ်နီၣ် လၢပဂီၢ် မွဲဝဲဒၣ် အရ့ဒိၣ်ဝဲဒၣ်ဃ့ပသ့ၣ်လဲၣ်နဲ အကၢဒိၣ်ဝဲဒၣ်အလူအခွင့်အီၤလၢပဂီၢ်ဃ့ပသ့ၣ်လဲၣ်နီၣ် ပယိၤဆိးထဲစၢဂၤအံၤအဂီၢ်နီၣ် မွဲပဒၣ်ထၢၣ်န့ၢ်ဝဲဒၣ်ထံထံဆးဆးဝဲနဲ အစၢ်မၤစံး လၢယိင်တောင်ကဖျိးအဖၢနီၣ် ယိင်တောင်ဖိသ့ၣ်နီၣ်နဲ ပကယိင်တောင်ဖိသ့ၣ်လၢဖးနီၣ် မွဲအလူအခွင့်အီၤအါန့ၢ် စပိစလၢအဂုၤအဂၤလၢဖးနဲ မွဲအရ့ဒိၣ်ဝဲအါန့ၢ် စပိစလၢအဂုၤအဂၤလၢဖးဝဲ ပကယိင်တောင်ဖိသ့ၣ်ယီၤနီၣ် ကဂၤဒဲးကဂၤ မွဲပကအီလိာ်ကွံလိာ်သး မွဲပကအီက့ၤထါစယိယၢ မွဲပကအီက့ၤထါလိာ်သး အလူအခွင့် ပနီၣ်မးနဲ ပသၢထၢၣ်ယိင်တောင်လၢ စမုာ်စရှု လၢဃ့ဝဲဒၣ်ကဖျိး ကန့ၢ်မးစဲးဝဲနဲ လၢပယိင်တောင်အဖၢ ယိင်တောင်ဖိကဂၤ ကလ့ထၢၣ်လ့ထီၣ်ကန့ၢ်အဂီၢ်နီၣ် ပအီထၢၣ်ယိင်တောင်ဖိအဂုၤအဂၤလၢဖး မွဲပကဘၣ်ဝီမၤစၢၤနဲ မွဲပကဘၣ်ဝီဖံးဂဲၤဖံးဘၣ်ဒၣ်အဂီၢ် ပကဘၣ်သၢထၢၣ် ယိင်တောင်လၢ နဲ အလၢဃ့ဝဲဒၣ်လၢ စမုာ်စရှု ကဖျိးအဂီၢ် ကလိၣ်ဝဲဒၣ်တစှၤနီၣ်ဘိ ယမုၢ်လီၤတဲာ်ဘၣ်နသံဂီၢ် ယကအီပထုးတၢ် စထံလၢဒိၣ်လၢယီၤလၢအလၢ်တယီၤနဲ ပၢ်လၢအကယိင်တောင်ဖိသ့ၣ်ကိးဂၤဒဲး လၢပယိင်တောင်အဖၢနဲ ကဂၤဘၣ်ကဂၤ မွဲပကထဲ အီက့ၤလူဒူၣ်ဃ့ဒူၣ်လိာ်သး ခိၣ်မုၢ်နီၣ်အိၣ်ယလီၤအံၤနသံ ပၢ်လၢဖးဒိၣ်ကိးဂၤဒဲးလၢစဲးနဲ ပ အက့ဘၣ် ထီၣ်ပှဲၤထံသိး ထလီၤသံအၢ ဘိယီၤ ချ့မိၢ်ရှုဘါ နဲၣ်ဃၣ်ဃံလၤစထံလၢဒီလၢဖီ ယမွဲဒိၣ်ရၢလၢန့ၢ်ဘၣ်နသံ ဘၣ်ဃးလၢ ပဂၢၢ်ခူပူၤသံ အခွင့်အရဒဲး ဂၢၢ်ခူလုၢ်လၢ်အနဲၣ်ဃီ အခွင့်အရအဂၤနီၣ်လီၤ. ထီၣ်ပှဲၤထံသိး ထလီၤသံအၢ ပဂၢၢ်ခူပူၤ ပဆါသံ အခွင့်အရနီၣ် ကဘၣ်ထီၣ်ဃီ ဃုဃဲထၢၣ်ဝဲလၢ ပဆါသံ အီသးမၢဒိၣ်နဲၣ်သး ဂၢၢ်ခူချူဒဲး ဂၢၢ်ခူအလုၢ်လၢ်အနဲၣ်ဃီနီၣ်လီၤ. ပစဲးထၢၣ် ပဆါအလါအဖၢအထီၣ်နီၣ် ဂၢၢ်ခူလုၢ်လၢ်အနဲၣ်ဃီဒဲး ပၢ်အဘၣ်ထီၣ်ရဲၣ်လၢသး စဖုစလံလၢဖးထီအလိၤနီၣ် ပအီၣ်ကုၢ်ထၢၣ်ခွဲး လၢဒီဘၣ်လၢဒီ လၢန့ၢ်သ့ဘၣ်လီၤ. ယွၤအတဲလၢထၢၣ် စဖုစလံလၢဖးထီလိာ် ဂၢၢ်ခူချူ စဖုစဃၣ် အသးအီၣ်ဒဲး အသးလၢအီၣ်ဘၣ် စၢထီအလိၤနီၣ် ကစၢ်ယွၤဖ့လၢထၢၣ် အလါအဖၢ အခွင့်အရနီၣ်လီၤ. ခရံာ်စဘိၣ်စဘါဆါခဲဂၢၢ် အဆၢ 3 ဆၢ 5 အဖၢ ပဆါအခွင့်အရနီၣ် မွဲဒၣ် ဘၣ်ပဒၢထၢၣ် ဆါအလါအဖၢအဂၤနီၣ်လီၤ. ပဂၢၢ်ခူပူၤသံကိးဂၤဒဲး ဘိအလါအဖၢအီၣ်ဝဲအသိး ကဘၣ်အီသးမၢအဂၢၢ် ပဆါအခွင့်အရ အီၣ်ဝဲလၢာ်လၢာ်ဃ့ဃ့နီၣ်လီၤ. မွဲအခွင့်အရလၢဖးနီၣ် အီၣ်အ့ၣ်သွၣ်ဘိ ပဆါလၢဂၤ အစသးမၢနီၣ် စလံထၢၣ်လံထီၣ် အီၣ်လၢအ့ၣ်နီၣ်လီၤ. ထီလၢကၢ်ဒဲးဘၣ် ပဆါအခွင့်အရနီၣ် ကဘၣ်အီၣ်ပဒၢထၢၣ်ဝဲအဂၢၢ် လိၣ်ဝဲဒၣ်နီၣ်လီၤ. ဂၢၢ်ခူလုၢ်လၢ်အနဲၣ်ဃီနီၣ်စ့ ယူၢ်ထွဲယူၢ်ဃၣ် အီၣ်ပဒၢထၢၣ်အံၤ ဆါအလါအဖၢနီၣ်လီၤ. ပဂၢၢ်ခူပူၤသံ အခိၣ်အတၢ်ကအီၣ်ထၢၣ်အဂၢၢ် ဖးကစၢ်ယွၤနီၣ် ဖ့လၢထၢၣ်အံၤဘၣ် ဂၢၢ်ခူလုၢ်လၢ်အနဲၣ်ဃီ မွဲကစၢ်ယွၤအလါစီနီၣ်လီၤ. စနီၣ်ကၠီ ပမၤဂၢ်ဂီၤဂၢ်စၢ်ထၢၣ် ဂၢၢ်ခူလုၢ်လၢ်အနဲၣ်ဃီနီၣ် ကဲဝဲဘိသိး ပတြီတဘၣ်ထၢၣ် ပဆါသံအလါအဖၢနီၣ်လီၤ. စယူၢ်ထွဲယူၢ်ဃၣ်ထၢၣ် ဂၢၢ်ခူလုၢ်လၢ်အနဲၣ်ဃီနီၣ် ကဲဝဲဘိသိး ပအီၣ်ပဒၢထၢၣ် ပဆါအလါအဖၢနီၣ်ဂီၤ ဆါအခွင့်အရနီၣ်စ့ အီၣ်ပဒၢထၢၣ်အံၤဝဲနီၣ်လီၤ. စနီၣ်ကၠီ စယူၢ်ထွဲယူၢ်ဃၣ်ထၢၣ် ဂၢၢ်ခူလုၢ်လၢ်အနဲၣ်ဃီအဂၢၢ် ပၢ်အဘီၣ်ဘ့ၣ်ထၢၣ်သးအသးနီၣ် စဖုစလံအဖၢခိ စအဲၣ်စကွံလၢအီၣ်ဘၣ်နီၣ်တၢ် မွဲခၢၣ်စၢထၢၣ်ကစၢ်ယွၤ အစဃိထံဃိဒီးနီၣ်ဂီၤ ပဆါခမျၢၢ်သံအသးမၢနီၣ် မၤဂၢ်ဂီၤဂၢ်စၢ်ထၢၣ်ဝဲဒၣ်နီၣ်လီၤ. အက့ဘၣ် ထီၣ်ပှဲၤထံသိး ထလီၤသံအၢ ဘိယီၤ ချ့မိၢ်ရှုဘါ နဲၣ်ဃၣ်ဃံလၤစထံလၢဒီလၢဖီ ဘၣ်ဃးလၢဂၢၢ်ခူပူၤသံ အခွင့်အရဒဲး ဂၢၢ်ခူလုၢ်လၢ်အနဲၣ်ဃီ အခွင့်အရအဂၤယီၤနီၣ် မွဲဒၣ်ထီယီၤလၢန့ၣ် မုၢ်ကနုာ်ယီၤ ဘၣ်ဃးလၢ ချ့မိၢ်ရှုဘါ နဲၣ်ဃၣ်ဃံလၤစထံလၢဒီလၢနီၣ် ပကအီၣ်ပထၢတၢ်အလၢထံယီၤဒဲး လၢခဲမုၢ်နွံမး ပကဒၣ်ဃီထဲလိာ်သးလၢစထံလၢဒီလၢဖီယီၤန့ၣ်. Mai, kani li, kani khe li. Ni phe ja de. Ni ka thau li ya. Kani khe ni ma ni ka thau li ya ro. Bo sa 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 ya le. An ai. Ka pu ya lo ko mo ye ka thau li ya ro. Lo on lo a re lai lo. Na lau mai ba thu. Ya phu ma da phi ang ti. Ya pha ma da phi ang ti. Ya me ba phi ang ti. La na ino. Te ka li thang li thau yo. Ka ni, ni yo, yo ka kli si. Ka hang ka ni. Ya no, ka cha me no. Na ka cha me no. Na ko ya le ko wi yo. Na bu ka le ko lo ba ko le sa la no na o le. Sa ko sa ti me la ba me yo no me bu le sa le sa lo. Na no be me ka lo ka la ni ma na ka ma no me no ka ti e. 喂，小伙。喂，小伙。喂，小伙呢？ ယၤ ချိုပူနၤ။ ချိုပူနၤ ချိုကလူနၤ နကလဲ ဝဒနၤအင်း ယၤလၢနမံၤနဒၣ်ယၤ။ ချိုကလူနၤ။ မွဲ နကဲလၢချိုကလူရ နရှင်းနယၤန့ၣ် ပလူတော့ပါအင်းန့ၣ်။ နဒံယၤနမ့ၢ်ယၤ ဘိုးယလၢဂန်ကူဝီ မူမူခွါခွါ ဒိုယစလိစကော နၤလီၤဝဲ ယၤတော့မနော်လၢ သင်လာအောင်ကပျဲတဲ့။ ငလောင်တော့မဲမွဲန့ၣ် ကွန်ကူပူဒီယမဲ စလိစကော လမ်းဖူ လမ်းဖူကနေ လမ်းမ ဘိုးပလူတော့ မွဲဘဲ ကလူကနၤ အနော်ဘိုး နကိုယၤနော် နကဖံဖံဘၣ်ယၤ အော်ကမ့မ့ၢ်ယၤဘိုး။ အော်တော့ရ ဘၣ်အဲလူနၤမဲအော် ယ မူအနံၤအိ နမၤအဲလူနၤနော် ယနၢ်မိၢ်ယၤ ဘၣ်ထဲယစီယမၤအါမးရ မနုၤလဲၣ်န့ၣ်။ နဒံယၤ မူအနံၤအိ နမၤအဲလူနၤဘၣ် ကလူကလါရ မၤစီ ဖဲစီနၤထီၣ်မးနော် နန့ၣ်ဒ်အံၤ နကဲဒိၣ်လဲၣ် နကလီၤဝဲ။ မွဲန့ၣ် အဲလူယၤပနော် မွဲန့ၣ်။ ယဘိုး ဘိုးယ ယကမၤစီနၤတော့ကနံၤယ ချိုကလူ ကနံၤယ နကမၤယၤ နကမၤယၤ မနုၤလဲၣ်ဝဲ။ ခေဝဲ ခေလၢစီၤတနုၤနခဲတော့နၤ။ ဝဲ စယီမနုၤလဲၣ်န့ၣ်။ အနော် ထောင်မောင် ထောင်မောင် အဝဲတဲဒံးယၤ။ ထောင်မောင်ယ နကမၤယၤဝဲ ချိုကလူ။ ပကမၤအံၤနၤ မနုၤပကူနၤရ အနံၣ် အနံၣ်။ ယမၤအံၤ ကနံၤယနော်ဝဲပကဲဒူၣ် ယဖဲအသင်လီၤအံၤ ဝါလီၤအံၤ ကစၢ်ဟဲ ပၢ်လဲၣ် စကိးမၤကိၣ်ဒံးလၢအီၣ်ဘၣ် အဃုအဃၣ်စ့ၢ်လၢတံၢ်ဘၣ်နီၤ ယၤကလူးမး ယမၤစီထီၣ်န့ၣ်လီၤအံၤန့ၣ်။ ပသးအံၤစီၤဘၣ်ခၢၣ်ဘျီလၢယၤ လဲၤပကလ့ယံၡီကိးဂၤ ဖျိသးဘၣ်မုၣ်ခွါအဲၣ်နစူၤစါ မူဒါလၢလၢဘၣ်ပၢ် ပကဖံးလၢပသးပသးလီၤဒၣ် ဘီထၢကထီၣ်ဆူနဲတဆှၢ မွဲထူးပြထၢဘီပူၤဒံးလၢပၢ် ဃံဒါလၢမဒိၣ်မး ဆၢထၢၣ်ဂၢၢ်ခၢၣ် လၢတၢ်ဒုးသးဒုး မ့ၢ်ထၢၣ်လၢယၤ မွဲသးပဂဲၤဘၣ် ဆ မုၢ်ပနံၤယီၤအဂၤ ပစဃိထံၣ်ဃိဒီးနီၤ ဝဲဝံၤဒၣ်ဒၢယီၤလီၤ. အၢ ဝံၤဘၣ်ထီၣ်မွဲထံသိးထီအလိၤ ဝဲနသံလၢဝံထၢမၤဝံၤလၢ ကစၢ်ယွၤအစစူၢ်ဂံၢ်စူၢ်ဘှါ အစအၢစကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.